ກສະແດງໜ້າເວທີ ໃນຄະນະໝໍລຳເລື່ອງຕໍ່ກອນ ຈາກຄະນະສຳນັກບັນເທີງສິນ ສະເໜີໃນນາມທ້ອງເລື່ອງວ່າ ລູກສະໃພ້ອ້ວນ ປູ່ຮັບບໍ່ໄດ້. ຂໍເຊີນຮັບຊົມຄັບຜົມ. ນະບ້ານປ່າແດງ ປາກປາແດງ ມີສອງເຖົ້າ ຄອຍຖ້າລູກຊາຍໄປເຮັດງານຢູ່ກຸງເທບ. ເລື່ອງຊິເປັນຈັ່ງໃດນັ້ນ ຂໍເຊີນຮັບຟັງຮັບຊົມ ນະບັດນີ້. ໂອ້ຍ ເນາະ ຄິດຮອດລູກເນາະເຖົ້າເນາະ ລູກຊາຍເຮົາ. ເບິ່ງເອົາໄປເລີຍເນາະ. ລູກຊາຍເຮົາຄືຊິຮອດມື້ມັນກັບມາເດ້ເຖົ້າ. ແມ່ນ. ມັນຊິກັບມາ ຄືໄປເຮັດງານຢູ່ກຸງເທບຕົວະ ໄປເປັນເຈົ້າຂອງບໍລິສັດເຮັດງານຮັບເໝົາກໍ່ສ້າງດ້ວຍ. ທີນີ້ເຮົາກໍຊິໄດ້ຫາລູກໃພ້ໄວ້ຖ້າເນາະເຖົ້າເນາະ. ໂອ້ຍ ແມ່ນບໍ່ ແມ່ນບໍ່? ໂອ້ຍ ລູກຊາຍເຮົາໄປໃສເຖົ້າ? ໂອ້ຍ ຄືມາຫຼໍ່ແທ້ ຄືມາຫຼໍ່ ໂອ້ຍ ຫຼໍ່ມາກໆແທ້. ເອົາ ມັນມາ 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 ເອົາ ມັນມາ ມັນມາ. ອ້າວ ໃຊ່ ມັນມາ ມັນມານຳເດ. ເອົາ ເອົາ ມາແຕ່ໃສ ລູກຊາຍເຮົາບໍ່? ມັນລູກຊາຍເຮົາບໍ່? ແມ່ນໆ. ມັນພາຜູ້ໃດມານຳ? ອີພໍ່ອີແມ່ ສະຫວັດດີຄັບ. ຄືວ່າຈັ່ງຊີ້ຄັບ ອັນນີ້ເມຍຜົມຄັບ. ເອົາ ຄືວ່າຈັ່ງຊັ້ນ ຄືວ່າຈັ່ງຊັ້ນ? ຜົມກໍວ່າຈັ່ງຊີ້ລະຄັບພໍ່ເອີຍ. ຄືວ່າຈັ່ງຊັ້ນລະເຖົ້າ ບາດນີ້? ກໍເຮັດຈັ່ງໃດໄດ້ເນາະ ໄດ້ມາຄູ່ກັນແລ້ວຄັບ. ໂອ້ຍເນາະ ບາດນີ້ ອີນາງເອນ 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 ຢູ່ໃສລະ? ລູກສາວເພິ່ນ ລູກສາວເພິ່ນເນາະ ກັບອີນາງເອນ ໃສ? ນີ້ແໝ ຄັບ. ໂອ້ຍ ພໍ່ກັບແມ່ຫາໄວ້ໃຫ້ແໝ ເບິ່ງດູລະ ເອົາມາຈັ່ງໃດເນຍ? ຜູ້ໃຫ້ກໍຜູ້ໃຫ້ ອ້ວນກໍອ້ວນ ຂາວກໍຂາວ. ມັນເຮັດຈັ່ງໃດ? ເພິ່ນກໍງາມຢູ່ເດ້ລະຄັບ. ມັນຊິງາມຄືນາງເອນໄດ້ຈັ່ງໃດ? ລູກໃຫຍ່ນ້ອງຄັບ ລູກໃຫຍ່ນີ້ແຫຼະ. ໂອ້ຍເນາະ ພໍ່ເອີຍເນາະ. ໂອ້ຍເນາະ ມາເປັນຈັ່ງຊີ້ເນາະ ລູກຊາຍກູນີ້ເນາະ. ຈັກຊິວ່າຈັ່ງໃດເນາະ. ກູຄືມາກຽດແທ້ເນາະ ກູຄືມາກຽດແທ້ເນາະ. ໜ້າຕາກໍດີດີແຫຼະ ເປັນຫຍັງຄືໄປຫາເມຍຈັ່ງຊີ້? ມັນກໍບໍ່ເປັນຫຍັງດອກພໍ່. ແມ່ ຜູ້ງາມ ແມ່ ດີຄືຫຍັງນີ້ ລຸກຂຶ້ນມາໄດ້ເອງ. ກໍຊ່ວຍເວົ້ານຳເປັນຫຍັງແມ່. ມັນກໍດີ ຂາວກໍຂາວ ຫຸ່ນກໍດີ. ໂອ້ຍ ແມ່ເອີຍ ແມ່ ຊ່ວຍເວົ້ານຳເປັນຫຍັງແມ່. ວ່າຊິໄປຫາໄວ້ໃຫ້ ວ່າໄປຄຸຍກັບພໍ່ໃຫຍ່ໜອງກັບແມ່ໃຫຍ່ວີໄວ້ ຊິຂໍໄປຫາ. ໂອ້ຍ ມຶງຄືບໍ່ໄປຕາຍ ມຶງຄືບໍ່ໄປຕາຍແທນບັກຊຽງມັນໄວ້ແດ່. ກູກໍປ່ອຍມັນຕາຍໄປ ບັກຊຽງນະແມ່ເອີຍ. ໂອ້ຍ ໄດ້ຍິນ ໂອ້ຍ. ແມ່ເຈົ້າຄືບໍ່ຊ່ອຍເວົ້ານຳແດ່? ວ່າຈັ່ງໃດແມ່? ຮະ? ແມ່ຄືພໍ່ນັ້ນລະ. ໂອ້ຍ ຊິຫາຈັ່ງຊີ້ບໍ່ຫາຜົມນະແມ່ເອີຍ. ຈັ່ງຊີ້ຈັ່ງໃດ ສະໂອດສະໂອນປານນີ້ແໝ. ບັກຫຳຈ່ອຍ ບັກຫຳຈ່ອຍ. ໂອ້ ມັນຕາຍບໍ່ໄດ້ດອກແມ່. ຜົມກະຮັກຂອງຜົມຈັ່ງຊີ້ລະ. ອ້ວນໆ ມັນຊິເປັນຫຍັງ? ໂອ້ຍເນາະ ແມ່ເຈົ້າກໍຊ່ອຍຜົມເປັນຫຍັງແດ່ ເອີ ເນາະ. ເອົາ ຜູ້ໃດຄືນັ້ນບອກເຕີຍແທ້ບຸ? ເອົ້າ ຮະ ເຕີຍ ກຳລັງໂສກຢູ່ແມ່ ມາເຕີຍຈັ່ງໃດ? ກຳລັງນອນຢູ່ແມ່. ໂອ້ຍ ເອົ້າ ເຕີຍກະເຕີຍ. ຍແທ້ນ້ອ ເຮົາກະຈອບເບິ່ງຢູ່ ລູກສາວໃຜກະບໍ່ຮູ້ ຈຸນ້ອງກະແມ່ນນາງ ເຫັນແຕ່ຫົວຍົງຍາງ ຫຼຽວເບິ່ງດອກໄກໆ ຫ້າມໄວ້ເດີບັກຫົວໃຈ ຢ່າຄຶດຫຼາຍເນາະ ຊິເປັນບ້າ. ແອບມັກຜູ້ສາວຟັງລຳ ເຈົ້າທຸກແກ້ມອຳຄຳ ຍິງງາມງາມຜົມຍາວຍາວ ອ້າຍໜຸ່ມໝໍລຳ ດຽວມອງນ້ອງລືມຂ່າວ ຢາກໄປວອນເວົ້ານຳເຈົ້າຊິໄດ້ບໍ່ນ້ອງ ຢ່າຟ້າວເວົ້າຫຼາຍ ດຽວດົນໃຫ້ມັນແດ່ ເຂົ້າມາກັບຄຸນແມ່ ລະວັງໃນຊິແຫກຄໍ ຜູ້ສາວງາມປານນີ້ ຜູ້ບ່າວນັ້ນເຂົາຈອບບໍ່ ລະວັງແນ່ໝໍ ຢ່າຟ້າວໄປມັກຜູ້ສາວ ໄປເວົ້າຄືໃນຈະເຂົ້າຊິພໍໄດ້ບໍ່ນ້ອງ ແຟນເຝົ້າຢູ່ບໍ່ ນ້ອງເຈົ້າຜູ້ງາມ ແນວຢູ່ກາງເວທີທາງໃດ ຊາຫົວໃຈໄປນັ່ງຄຸຍນຳນ້ອງ ໄປຫານ້ອງນຳມາຫຼາຍບ່ອນ ນຳບໍ່ເຄີຍພໍ້ສາວຄົນໃດ ຈັ່ງແມ່ນງາມນ້ອລາ ງາມທຸກທ່ານ້ອງທີ່ໜ້າເວທີ ຫາກວ່ານ້ອງເນື້ອທອງແຟນບໍ່ມີ ອ້າຍໝໍລຳຄົນນີ້ ຊິໂຕນນ້ອຍໄປຫານາງ ເລີຍຈະນຳລົງໄປຖາມທີ່ຢູ່ ຢາກອ້າຍໄປຊົມ ຕູຈະກຽມຕໍ່ໝໍຂໍມາຢາ ຍາມໃດປິດການສະແດງໝໍລຳ ຊິມາຫາຄົນງາມຕາມຄຳສັ່ງຫົວໃຈ. ຈອງເອົາໄວ້ເປັນແຟນໃນໃຈ ຄັນໄປບຸນກໍໄດ້ບຸນ ຄືຊິໄດ້ຢູ່ນຳ ສາວຟັງລຳຄົນງາມຂຶ້ນຟັງ ຢ່າລືມເດີ ປີໜ້າໄປຈາກວົງອ້າຍອີກແນ່ ໄປໃສ່ມາຍາມມາຖາມຫາແມ່ ຫາກວ່າເຈົ້າຮັກແທ້ອີກແນ່ ຂໍ ຄວາມຫວັງໝໍລຳຄືອ້າຍ ຄວາມຫວັງໝໍລຳຄືອ້າຍ ຊິມີຄວາມໝາຍກັບເຈົ້າຢູ່ບໍ່ ຫຼືມີໃຜສົນໃຈນຳບໍ່ ນ້ອງໆ ເຈົ້າຜູ້ງາມ ໜຸ່ມໝໍລຳຄົນຈົນຄືອ້າຍ ຈະບອກຈຳໄວ້ ຄືຈະມີອ້າຍງາມ ຮັກສາວຟັງລຳດີໆເດີ. ແຕ່ບາດນີ້ ໄປ ດຽວເຮົາໄປລາກ່ອນເນາະ ນ້ອງຫຼ້າ ເຮົາໄປລາອີ່ພໍ່ກ່ອນເນາະ ກ່ອນເຮົາຊິໄປໃສ ພໍ່ເພິ່ນບໍ່ມັກເຮົາແລ້ວ ເຮົາຊິໄປຫາຂອງເຮົາເນາະ ເງິນທອງຄຳກຳແກ້ວ ເຮົາໄປຫາເອງເນາະຫຼ້າເນາະ ກະຊັ້ນເຮົາກະລາເພິ່ນເນາະດອກເນາະ ໄດ້ຫຼາຍ ເອົາ ລູກເອີຍ ຄັນຮອດປານນີ້ແລ້ວ ພໍ່ກັບແມ່ກໍບໍ່ມີຫຍັງດອກ ແຕ່ລູກມັກຫາ ພໍ່ກໍມັກຫາ ແມ່ກໍມັກຫາ ນຳຫາລູກເອີຍ ທີ່ນີ້ ເອົາ ນີ້ທຳໄມນີ້ ໄມ່ຢູ່ໃນໜັງນີ້ນີ້ ລູກນີ້ ລູກເຂີຍ ລູກເຂີຍກັບລູກໃພ້ ໃພ້ຢືນຢູ່ນີ້ ລູກຢູ່ນີ້ ຊິມາຢືນຫຍັງຢູ່ນີ້ ໄປທຳໄມ ກິນແຂວແຊບໆຢູ່ນີ້ ເອົາແມ່ອວຍພອນໃຫ້ລູກເຮົາຊະ ແມ່ເຮົາຕື່ນຕັນໃຈແຮງ ທີ່ນີ້ກ່ອນຊິໄປໃຊ້ຊີວິດເດີລູກເດີ ພໍ່ກໍຊິຂໍອວຍພອນໃຫ້ລູກທັງສອງນະຄັບ ໄປເດີ ໄປ ຕໍ່ໄປນີ້ຂໍໃຫ້ພວກເຈົ້າທັງສອງນະ ເປັນຄົນບໍ່ມີອະນາຄົດ ເປັນຄົນເບິດເນື້ອເບິດໂຕ ຕາຍໄປກໍຢ່າໄດ້ຜຸດໄດ້ເກີດ. ເອົ້າ ອີ່ພໍ່ ເປັນຫຍັງຄືວ່າຈັ່ງຊັ້ນລະຄັບ? ລູກເອີຍ ນີ້ເດີ ຄຳອວຍພອນອັນສູງສຸດເດີລູກເດີ ພໍ່ຊິແປໃຫ້ຟັງ ຂໍໃຫ້ເປັນຄົນບໍ່ມີອະນາຄົດ ກໍຄືໃຫ້ພວກເຈົ້າທັງສອງຢູ່ກັບປັດຈຸບັນເດີລູກເດີ. ທີ່ນີ້ຂໍໃຫ້ເບິດເນື້ອເບິດໂຕນີ້ ກໍຄືວ່າ ຂໍໃຫ້ພວກເຈົ້າທັງສອງບໍ່ມີອັດຕາຕົວຕົນ ມັນຈະໄປບໍ່ທຸກບໍ່ຍາກໃນການຍຶດໝັ້ນຖືໝັ້ນໃນຕົວເຈົ້າຂອງ ແລ້ວກະອັນສຸດທ້າຍນີ້ກໍຄື ຂໍໃຫ້ຕາຍໄປບໍ່ໄດ້ຜຸດບໍ່ໄດ້ເກີດ ນີ້ຄືສູງສຸດຂອງຄຳອວຍພອນ ກໍຄື ຄັນເປັນໄປໄດ້ກໍຂໍໃຫ້ໄດ້ນິບພານເດີລູກເດີ. ສາທຸ ຄັບ ສາທຸ ສຳນັກປະຫຼັດກໍຂໍຈົບການສະແດງພຽງເລັກໆນ້ອຍໆພຽງເທົ່ານີ້ນະຄັບ. ວ້າ